ວັດດີຄັບ ສະຫວັດດີຜູ້ທີ່ໃຝ່ຫາຄວາມຮູ້ ຢາກດີດພິນເປັນສູ່ຜູ້ສູ່ຄົນຄັບ ນະຄັບ. ມື້ນີ້ພົບກັບຜົມຄືເກົ່ານະຄັບ ຄູວັດສອນດີດພິນນະຄັບ. ບໍ່ໄດ້ພົບພໍ້ໜ້າກັນໂດນນະຄັບ ເພາະວ່າ ໂອ້ຍ ນະຄັບ ໄຂ້ແຕກຄັບພີ່ນ້ອງ ນະຄັບ 4-5 ມື້ແລ້ວນະຄັບ ມັນກະເລີຍນະຄັບ ບໍ່ໄດ້ໄລຟ໌ສົດ ກະຂໍອະໄພຫຼາຍໆ ຜູ້ທີ່ຖ້າຕິດຕາມ ຖ້າຮັບຊົມເຮົານະຄັບ. ອັນນີ້ອາການກະເລີ່ມໄຄແດ່ ເລີ່ມດີຂຶ້ນແລ້ວນະຄັບ ກະຊິໄດ້ມາພົບພໍ້ກັນຄືເກົ່ານະຄັບເນາະ ພີ່ນ້ອງເຮົານະ. ຜູ້ໃດຢາກດີດພິນໄດ້ ຢາກດີດພິນເປັນນະຄັບ ຂໍ້ສຳຄັນທີ່ແນະນຳທຸກໆມື້ເລີຍນະຄັບ ຖ້າເຮົາຢາກເຮັດໄດ້ ຢາກເຮັດເປັນນະຄັບ ຕ້ອງພະຍາຍາມດີດທຸກມື້ນະຄັບ ແມ້ນະຄັບ 3 ນາທີ 5 ນາທີກະຍັງດີ ທີ່ມີເວລາຈັບພິນ. ຢ່າງ 3 ນາທີ 5 ນາທີນີ້ ເຮົາບໍ່ຮູ້ວ່າເຮົາຊິຝຶກຫຍັງແມ່ນບໍ່ນະຄັບ ເອົາເທັກນິກຜົມໄປໃຊ້ກະໄດ້ນະຄັບ ເອົາເທັກນິກຜົມໄປໃຊ້ກະໄດ້ນະຄັບ ເນີ້ຍນະຄັບ ນະຄັບ ກະຄືໃຫ້ເຮົາຝຶກສະບັດຊ້າໆ ຈັ່ງຊີ້ລະກ່ອນນະຄັບ. ເພາະວ່າຫຍັງ? ເພາະວ່າເຮົາດີດບໍ່ທັນຄ່ອງນະຄັບ ໃຫ້ຝຶກດີດຊ້າໆໄປກ່ອນ ໂດຍດີດສະຫຼັບນະຄັບ ລົງຂຶ້ນ ລົງຂຶ້ນໄປຕະຫຼອດແບບນີ້ ເຫັນບໍ່ຄັບ? ນີ້ຝຶກເທື່ອລະສາຍນະຄັບ ແລ້ວກະສາຍສອງ ນີ້ ເຫັນບໍ່ຄັບ? ນີ້ ພະຍາຍາມ 3 ນາທີ 5 ນາທີ ຕັ້ງເວລາໄວ້ເລີຍນະຄັບ ຖ້າຂີ້ຄ້ານອີ່ຫຼີນະຄັບ ພໍຄົບ 3 ນາທີ 5 ນາທີແລ້ວກະພໍນະຄັບ ໄປຫາເຮັດແນວອື່ນນະຄັບ. ເນີ້ຍ ຝຶກໃຫ້ມັນຄ່ອງສາກ່ອນ ອາທິດ 2 ອາທິດແລກເນີ້ຍ ແບບເນີ້ຍ ແລ້ວຈັ່ງໄປເລີ່ມກະໄດ້ນະຄັບ. ຄົນເຮົານະຄັບ ບໍ່ວ່າເຮັດຫຍັງກະຕາມນະຄັບ ຖ້າພື້ນຖານເຮົາແໜ້ນນະຄັບ ພື້ນຖານແໜ້ນນະຄັບ ແນ່ນອນຄັບ ມັນກໍຍ່ອມຕໍ່ຍອດຂຶ້ນໄປໄດ້ອີກຫຼາຍເຕີບ. ແຕ່ໃນທາງກັບກັນນະຄັບ ຖ້າເຮົາພື້ນຖານບໍ່ແໜ້ນນະຄັບ ເຮົາຝຶກໄປຈຸດໆໜຶ່ງແລ້ວນະຄັບ ເຮີ້ຍ ເຮົາບໍ່ເຄີຍຝຶກແບບນີ້ມານະຄັບ ບໍ່ເຄີຍຝຶກສະຫຼັບມາ ເຮົາຝຶກແຕ່ດີດລົງມາຈັ່ງຊີ້ຄັບ ນະຄັບ ເຮົາກໍຈະຕ້ອງຍ້ອນກັບມາ ຖອຍຫຼັງກັບມາຝຶກຄືເກົ່ານະຄັບ. ຮອດມື້ມື້ໜຶ່ງເຮົາຕ້ອງກັບມາຝຶກຄືເກົ່າ. ເພາະສະນັ້ນແລ້ວ ຜູ້ທີ່ຝຶກຫັດ ຫຼືວ່າຝຶກດີດນະ ນະຄັບ 3 ນາທີ 5 ນາທີ ມື້ໃດຂີ້ຄ້ານອີ່ຫຼີ ຝຶກສ່ຳນີ້ກໍພໍນະຄັບ. ເຊົ້າ ກາງວັນ ເຢັນກໍໄດ້ນະຄັບ ຫຼັງກິນເຂົ້າ ກ່ອນກິນເຂົ້າ ເອົາແບບວ່າເປັນຢາສາມັນປະຈຳບ້ານກໍໄດ້ ກໍຄືໃຫ້ຝຶກໃຫ້ເປັນນິໄສນະ ຝຶກໃຫ້ເປັນນິໄສ ໃຫ້ມັນຊິນນະຄັບ. ຄືຈັ່ງເຂົາເຈົ້າວ່ານະຄັບ ການອອມເງິນກໍຄືກັນນະຄັບ ຝຶກອອມມື້ລະ 1 ບາດນະຄັບ. ມັນບໍ່ແມ່ນຢູ່ທີ່ຈຳນວນເງິນ ມັນຢູ່ທີ່ນະຄັບ ວິໄນໃນການອອມນະຄັບ. ຄືກັນ ວິໄນໃນການຫຼິ້ນພິນ ວິໄນໃນການຫຼິ້ນດົນຕີ 3 ນາທີ 5 ນາທີ ຫຼືຂີ້ຄ້ານອີ່ຫຼີ ມື້ລະ 1 ນາທີນີ້ ຝຶກສ່ຳນີ້ກໍໄດ້ນະຄັບເນາະ. ຝຶກດີດສະບັດແຄ່ນີ້ນະຄັບ ແລ້ວມື້ໜຶ່ງເຮົາຊິພົບວ່າ ເຮີ້ ນະຄັບ ເຮົາຊິສາມາດຝຶກໄດ້ຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນໄປເລື້ອຍໆນະຄັບ. ເອົາ ເປັນກຳລັງໃຈໃຫ້ຜູ້ທີ່ຝຶກຫັດ ຫຼືວ່າຝຶກດີດກັນແລ້ວກັນນະຄັບ. ຢາກດີດພິນໄດ້ ຢາກດີດພິນເປັນນະຄັບ ຕ້ອງດີດຊຸມື້ນະຄັບເນາະ. ເປັນກຳລັງໃຈໃຫ້ທຸກທ່ານ ຜູ້ໃດຢາກຮຽນພິນນະຄັບ ຫຼືວ່າຜູ້ໃດຢາກໄດ້ພິນງາມໆແບບນີ້ນະຄັບ ໄມ້ຂະໜູນນະຄັບ ສວຍງາມນະຄັບ ບາຍພິນຮ້ອຍເອັດຂອງເຮົານະຄັບເນາະ. ຮັບປະກັນຄຸນນະພາບນະຄັບ ສາມາດຕິດຕໍ່ສອບຖາມກັບຜົມກໍໄດ້ນະຄັບ ຄູວັດສອນດີດພິນນະຄັບເນາະ ID LINE ນະຄັບ ຫຼືວ່າເບີໂທນີ້ເລີຍຄັບ 087 ຄັບ 932 2717 ນະຄັບ 087 932 2717. ຍິນດີໃຫ້ຄຳແນະນຳທຸກໆທ່ານ ຖືກໃຈຍັງຊື້ເອົາ ບໍ່ຖືກໃຈບໍ່ວ່າກັນ ຄຸຍກັນໄດ້ນະ ປຶກສາກັນ ໃຫ້ຄຳແນະນຳກັນ. ຄິດພໍ້ມື້ເຈົ້າຂອງຫຼິ້ນບໍ່ທັນໄດ້ ຫຼິ້ນບໍ່ທັນເປັນ ຈັກຊິໄປຖາມຜູ້ໃດນະຄັບ ຖາມຜົມກໍໄດ້ນະຄັບເນາະ. ຍິນດີຄັບ ຍິນດີ. ພົບພໍ້ກັນຄລິບໜ້ານະຄັບ. ຢ່າລືມກົດໄລ ກົດແຊ ກົດ Subscribe ເພື່ອເປັນກຳລັງແຮງໃຈໃຫ້ລູກໃຫ້ຫຼານ ຫຼືວ່າຜູ້ໃດມີຄຳຖາມນະຄັບ ສາມາດຄອມເມັນນະຄັບ ຄຳຖາມໄວ້ໄດ້ ດຽວຜົມຊິໄປຫາຄຳຕອບມາໃຫ້ນະຄັບ. ຂອບຄຸນຫຼາຍໆ ພົບພໍ້ກັນຄລິບໜ້າຄັບ. ສຳລັບຄລິບນີ້ ສະຫວັດດີຄັບ.